ܐܕܝܐ ܓܘ ܒܝܬܐ ܕܡܝܩܪܬܐ ܐܝܠܘܢܝܬ ܥܝܣܝ ܝܘܚ ܓܘ ܡܕܝܢܬܐ ܕܬܗܪܢ. ܪܒܐ ܒܚܕܝܐ. ܫܠܡܐ ܥܠܟܝ ܡܝܩܪܬܐ ܐܝܠܘܢܝܬ. ܫܠܡܐ ܥܠܘܟܘܢ، ܒܫܝܢܐ ܐܬܝܬܘܢ. ܐܢܬ ܓܢܟܝ ܬܢܝ ܐܝܠܘܢܝܬ، ܡܢܝ ܝܠܗ، ܒܪܬ ܡܢܝ ܝܠܗ، ܡܘ ܟܘܕܐ، ܡܘ ܩܪܝܬܐ ܕܡܘ ܥܒܕܬ؟ ܐܢܐ ܒܪܬ ܝܘܣܦ ܥܝܣܝ ܝܘܢ ܘܓܘ field ܕgraphic ܕܪܣ ܩܪܝܬܢ ܓܘ ܒܝܬ ܨܘܒܐ 4 ܫܢ̈ܐ. ܚܪܬܐ ܪܫܬܐ ܕܝܝ graphic ܐܝܬܠܗ field ܦܪܝܫܐ. ܩܡܬܐ ܪܒܐ ܚܘܫܝ ܟܐ ܐܬܝܐ ܗܘܐ ܢܩܫܝ، ܐܕܡܐ painting، ܐܕܡܐ ܝܗܒܢ ܗܘܐ ܠܗ. ܐܝܢܐ ܚܪܬܐ ܙܘܕܐ ܓܘ ܪܫܬܐ ܕgraphic علاقه‌ܡܢܕ ܗܘܐ ܠܝ ܥܠ ܫܘܠܢ graphic ܘعکاسی. ܗܪ ܗܕܟܐ ܩܕ ܒܚܙܝܐ ܝܬܘܢ ܚܕ ܣܪܝ ܫܘܠܢ̈ܐ ܐܝܬܠܝ ܓܘ زمینه عکاسی ܘܚܕ ܣܪܝ ܫܘܠܢ̈ܐ ܐܝܬܠܝ ܓܘ زمینه ܕܢܩܫܝ، ܐܝܟ ܕܐܗܐ ܫܟܠܐ ܕܡܫܝܚܐ ܩܕ ܒܚܙܝܐ ܝܬܘܢ. ܗܐ. ܚܪܬܐ ܒܥܝܢ ܬܢܝܢ ܩܕ graphic ܐܝܬܠܗ ܪܒܐ ܐܝܟ ܪܫܬܐ ܐܚܪܢܐ ܐܝܟ تبلیغات. ܚܕ ܢܡܘܢܐ ܐܗܐ ܝܠܗ. ܐܝܟ ܕܗܘܝܬܘܢ ܚܙܝܐ ܓܘ ܕܐܢܝ ܐܘܬܘܒܢ̈ܐ ܩܕ ܟܐ ܬܢܝ ܠܗܘܢ billboard ܩܐ ܫܘܠܢ̈ܐ تبلیغاتی. ܓܘ زمینه تبلیغات ܝܐ تصویرسازی، ܐܗܐ ܝܠܗ ܩܐ شهر کتاب. ܝܥܢܝ ܚܕ تبلیغ ܡܕܝܢܬܐ ܕܟܬܒ̈ܐ. ܡܕܝܢܬܐ ܕܟܬܒ̈ܐ. ܩܕ ܐܢܝ ܨܠܡܐ ܕܟܬܒ̈ܐ ܩܕ ܒܚܙܝܐ ܝܬܘܢ، ܒܨܠܡܐ ܕܐܦܪܬܡܢ̈ܐ ܝܢܐ، ܘܐܢܝ مثلا ܐܝܟ ܐܢܬܢܐ ܩܕ ܥܠ ܐܦܪܬܡܢ̈ܐ ܝܢܐ، ܘܐܝܐ ܐܘܪܚܐ ܕܚܝܒܢ ܝܠܗ. ܐܗܐ ܚܕ تبلیغ ܝܠܗ ܩܕ مثلا ܓܘ ܐܘܬܘܒܢܐ ܓܗ ܚܕ ܐܢܫܐ ܒܛܪܝܐ ܝܠܗ، ܒܚܕ ܟܬܝܒܬܐ ܙܥܘܪܬܐ ܙܘܕܐ ܒتصویر ܐܡܨ ܗܘ پیغام ܫܩܠ ܠܗ. ܐܗܐ ܡܘ ܝܠܗ؟ ܐܗܐ ܓܘ زمینه تصویرسازی ܩܬܘ ܟܐ ܬܢܝ، ܝܥܢܝ ܟܐ ܡܨܚ ܒܟܠ ܫܟܠܐ ܣܕܐ، ܒܙܪܓܐ، ܒܛܦܦܐ، ܒܪܢܓܐ، ܟܠ ܐܢܝ ܡܢܕܝܢ̈ܐ ܩܕ ܓܘ term ܩܕܡܝܐ ܟܐ ܝܠܦܚ ܗܘܐ ܠܗܘܢ، ܟܐ ܡܨܚ ܚܕ ترکیب composition ܙܪܙܚ. ܡܢܕܝܢ̈ܐ ܐܚܪ̈ܢܐ ܩܕ ܐܝܬܢ ܓܘ ܕܐܗܐ ܪܫܬܐ ܕgraphic، ܩܐ ܛܘܦܣܐ ܐܗܐ ܝܠܗ. ܐܗܐ ܬܗܪ ܓܢܝ ܡܚܝܬܘܢ ܗܘܐ، ܩܕ ܐܢܫܐ ܟܐ ܡܨ کاغذ کادو ܕܐ، ܐܢ ܚܕ ܐܢܫܐ ܩܕ graphic ܩܪܐ ܟܐ ܡܨ کاغذ کادو ܕܐ طراحی ܥܒܕ، design ܥܒܕ. ܝܐ ܚܕ ܡܢܕܝ ܐܚܪܢܐ ܩܕ ܐܝܬܢ ܓܘ graphic، ܐܝܟ ܕܐܗܐ ܛܘܦܣܐ ܝܠܗ ܩܕ ܗܘܝ ܟܠ ܚܙܝܐ ܘحتما ܫܘܠܐ ܐܝܬܠܗܘܢ ܡܢ ܕܐܗܐ ܡܢܕܝ. ܐܗܐ carte visite ܝܠܗ ܩܐ ܛܘܦܣܐ، ܐܗܐ ܦܟܝܕܐ ܕܟܬܒܐ ܝܠܗ، ܘܐܗܐ ܗܘ ورق ܝܠܗ ܩܕ ܓܘ اداره ܟܐ ܬܢܝ ܠܗܘܢ ܣܪܒܪܟܝܐ اوراق اداری، طراحی ܟܐ ܥܒܕ ܚܕ گرافیست. ܐܗܐ ܚܕ ܢܡܘܢܐ ܐܚܪܬܐ ܝܠܗ. ܚܕ ܫܟܠܐ ܝܠܗ ܒܕܘܪܒܝܢ ܓܪܫܬܘܢ، ܘܩܬܘ ܟܐ ܬܢܝ abstrait ܩܐ ܕܐܗܐ سبک ܫܘܠܐ. ܝܥܢܝ ܡܚܙܘܝܐ ܝܘܬ ܩܐ ܐܢܫ̈ܐ ܘܐܡܪܬ ܩܕ ܟܠ ܚܕ ܟܠ ܓܘܪ ܒܝܗ ܝܠܗ ܨܠܡܢ ܥܠ ܡܘ ܒܕܡܝܐ ܝܠܗ. ܩܡܬܐ ܩܐ ܟܠ ܡܪܢ ܗܘܐ ܒܚܫܒܐ ܚܕ ܚܝܒܢ ܝܠܗ ܘܐܢܝ ܒܪܐ ܕܫܪܝܬܐ ܩܕ ܒܚܙܝܐ ܝܬܘܢ ܕܡܫܝܢܐ ܝܢܐ. ܐܝܢܐ ܐܢ ܕܘܙܘܬܐ ܒܥܝܬܘܢ ܝܕܥܝܬܘܢ ܠܐ، ܐܝܠܢܐ ܕChristmas ܗܘܐ، ܒܬܪ ܚܨܗ ܦܢܓܪܐ ܗܘܐ ܒܠܝܠܐ ܗܘܐ. ܐܝܬ ܒܕܘܪܒܝܢ ܕعکاسی ܚܕ سیستم ܐܝܬܠܗ ܩܕ ܐܘܐ diaphragm ܥܕܢܬܐ ܕܒܕܒܪܘܟ ܝܐ ܪܒܐ ܦܬܚܘܟ ܟܐ ܡܨܚ ܪܒܐ ܛܠܝܐ ܡܓܘܓܚ ܠܗ ܕܘܪܒܝܢ ܝܐ ܒܠܢܙܐ ܛܠܚ، ܟܐ ܡܨܚ ܗܕܟܐ ܨܘܪ̈ܝܬܐ ܦܪ̈ܝܫܐ ܦܪ̈ܝܫܐ ܒܐܝܕܐ ܡܝܬܚ. ܘܐܢܐ ܐܗܐ ܗܕܟܐ ܒܚܙܝܐ ܝܘܢ ܩܕ ܐܢܓܪ ܚܕ ܝܡܐ ܝܠܗ، ܬܡܐ ܚܕ ܓܡܝ ܝܠܗ ܘܕܝܠܗ ܢܘܝܪܐ ܒܕܒܩܐ. ܐܢܐ ܗܕܟܐ ܒܚܙܝܐ ܝܘܢ، ܐܝܢܐ ܐܚܬܘܟܘܢ ܟܐ ܡܨܝܬܘܢ ܗܘ ܓܘܪ ܒܥܝܬܘܢ ܡܕܡܝܬܘܢ ܠܗ ܕܐ. ܚܕ ܫܘܠܐ ܐܚܪܢܐ ܐܣܦܪ ܡܢ نقاشی، ܐܗܐ ܝܠܗ ܐܕܡ ܫܘܠܢܐ ܕܗܪ ܗܘ ܐܝܠܝܐ ܪܦܝܡܐ ܩܕ ܟܡܐ ܕܩܝܩ̈ܐ ܡܢ ܩܕܡ ܐܕܝ ܐܡܝܪܝ، ܚܕ ܡܢ ܕܐܢܝ ܩܝܩܪ̈ܢܐ ܝܢܐ، ܟܐ ܬܢܝ ܗܘܐ ܠܗܘܢ ܩܝܩܪ̈ܢܐ ܘܠܓܐ. ܚܕ ܡܢ ܕܐܢܝ ܝܠ̈ܐ ܝܠܗ ܩܕ ܕܘܢܐ ܗܝ ܠܘܬܟܐ ܗܝ ܓܡܝ ܒܓܪܫܐ. ܗܕܢ ܕܠܐ ܚܕ ܪܡܒܪܢܕ، ܐܕܐ ܗܪ ܐܝܟ ܕܗܘ ܘܢ ܓܘܓ ܪܒܐ ܟܐ ܒܥܝܢ ܠܗ، ܟܘܢ ܗܘܠܢܕܝܐ ܝܗܘܐ. ܡܢܕܝ ܕܝܘܟܘܢ ܗܘܐ. ܐܢܐ ܡܢ ܫܘܠܢ̈ܐ ܕܓܝܢ ܝܢܐ، ܒܬ ܗܘܝܬܘܢ ܬܦܝܩܐ ܒܝܗ ܓܘ ܒܝܬܐ. ܐܗܐ ܘܐܗܐ ܕܪܘܙܐ ܕܥܫܬܪ ܡܢ ܫܘܠܢ̈ܐ ܕܓܝܢ ܝܢܐ. ܡܡܝ ܕܐܝܬ ܠܗ ܚܕܟܡܐ ܗܕܟܐ ܗܘܢܪ̈ܐ ܫܟܠܐ ܓܡܐ قدیمی. ܗܕܟܐ ܒܚܙܝܐ ܝܬܘܢ ܡܡܐ ܓܘܪܬܝ ܒܒܐ ܓܘܪܝ ܝܢܐ ܟܠ. ܐܗܐ ܡܡܝ ܝܠܗ ܣܘܪܝܬܐ، ܐܗܐ ܢܢܘܢܬܝ ܝܠܗ، ܐܢܐ ܚܠܘܬܝ ܝܢܐ. علاقة ܐܝܬ ܠܗ، interest ܐܝܬ ܠܗ ܥܠ ܓܡܥܬܐ ܕܫܟܠܐ ܘܡܢܕܝܢ̈ܐ ܩܕ ܚܛܪܗ ܗܘܝ. ܣܠܩܘ ܨܦܝܝ ܠܓܘ ܕܐܢܝ. ܐܗܐ ܪܡܒܪܢܕ ܗܘܐ ܩܕ ܐܡܝܪܝ، ܫܡܗ ܙܥܘܪܐ ܝܠܗ Hufelandus van Riem Rembrandt. ܐܢ ܫܡܢ̈ܐ ܩܕ ܗܪ ܗܕܟܐ ܒܝܕܥܝܐ ܝܬܘܢ van ܐܝܬ ܠܗܘܢ ܒܝܠ ܫܡܗ ܘܦܡܝܠܗ، ܡܚܙܘܝܐ ܝܠܗ ܩܕ ܕܗܘܠܢܕ ܝܢܐ. ܐܗܐ ܕܩܪܢܐ ܕ17 ܝܠܗ، سبک ܕܒܪܘܟ ܗܘܐ. ܐܗܐ ܡܢܕܪܫ ܐܣܦܪ ܫܟܠܐ ܝܠܗ، ܬܐ ܦܒܘܕܐ ܕܫܟܠܐ ܡܢ ܢܩܫܝܐ ܝܠܗ، ܩܕ ܢܩܫܝ ܒܠܟܐ ܕܚܕ ܓܗܐ ܓܪܫܚ ܠܗ، ܓܗܐ ܬܪܝ ܠܐ ܦܠܛܐ ܗܘ ܓܘܪܐ ܕܝܗܘܐ. ܐܝܢܐ ܫܟܠܐ ܒܕܐܢܝ ܣܝܣܬܡܐ ܕܥܕܝ digital ܬܝܢܐ ܘcomputer، ܐܢ ܚܕ ܐܢܫܐ ܒܥܐ ܓܗܐ ܬܪܝ ܡܠܘܣܐ ܦܪܫܝܐ ܘܝܠ، ܟܐ ܡܨܚ ܩܬܗ ܡܢܕܪܫ چاپ ܥܒܕܚ ܕܠܐ ܬܦܘܬ ܡܢ ܕܗܘ ܕܩܕܡܬܐ. ܬܪܝ ܩܪܝܢܐ ܝܢܐ. ܐܢܐ ܕܐ ܫܟܠܐ ܚܕ ܐܢܐ ܥܒܕܐ ܓܝܢܐ، ܠܐܟܐ ܫܟܠܐ ܕܝܗ ܚܬܝ ܝܠܗ ܒܪ فارغ التحصيل ܗܘܝܚ ܡܢ دانشگاه. ܡܡܐ ܡܢܕܪܫ ܕܚ ܚܪܣܬܐ ܝܠܗ ܠܐܟܐ، ܚܕ ܡܢ ܕܐܢܝ ܣܦܪ̈ܐ ܝܠܗ ܩܕ ܒܘܬ ܚܛܪ ܕعکاسی ܚܫܬܢ ܘܡܨܘܠܐ ܥܠ شمال ܕܐܝܪܢ، غربی ܕܐܝܪܢ. ܠܐܟܐ ܚܠܝܠܐ ܕܚܬܝ ܝܠܗ، ܠܐܟܐ ܚܫܬܢ ܘܐܢܐ ܬܘܪܟܝܐ. ܠܐܟܐ ܕܐ ܣܘܪܝܬܐ ܕܝܢ ܐܪܒܥܐ، ܐܗܐ ܐܢܐ، ܐܗܐ ܚܬܝ ܝܠܗ ܝܠܒܪܐ، ܡܡܝ ܒܒܝ. ܐܪܒܥܐ ܬܢ ܫܟܠܐ ܕܣܘܪܝܬܢ. ܗܕܐ ܗܘ ܝܘܡܐ ܝܠܗ ܩܕ ܡܢ ܒܝܬ ܨܘܒܐ فارغ التحصيل. ܝܠܒܪܐ ܚܬܝ ܝܠܗ. ܐܗܐ ܚܕ ܢܡܘܢܐ ܐܚܪܢܐ ܡܢ ܫܘܠܢ ܓܪܦܝܟ ܝܠܗ. ܩܐ ܛܘܦܣܐ ܩܬܘ ܟܬܢܝ pictogram، مثلا ܐܝܟ ܕܐܚܬܘܢ ܥܕܢܐ ܒܪܚܫܐ ܝܬܘܢ ܓܘ ܗܘܬܝܠ ܝܐ ܓܘ ܡܪܣܚܢܐ، ܩܐ ܒܘܬ ܕܐܗܐ ܩܕ ܡܚܙܝ ܐܝܟܐ coffee shop ܝܠܗ، ܐܝܟܐ دفتر ܕܚܕ مدیر ܝܠܗ ܝܐ ܐܝܟܐ چایخانە ܝܠܗ. ܐܝܟ ܕܐܚܬܘܢ ܚܕ ܣܪܝ ܬܒܠܘܝܐ ܟܐ ܚܙܝܬܘܢ ܥܠ ܬܪܥܐ ܕܟܠ ܚܕ، ܩܡ ܬܪܥܐ ܕܟܠ ܚܕ ܐܘܬܐܩ. ܐܗܐ ܩܐ ܛܘܦܣܐ ܒܥܝܚ ܗܘܐ ܡܚܙܚ ܗܘܐ ܩܕ ܬܠܝܬ ܗܘܐ ܠܕܐܗܐ شهر کتاب. ܩܕ ܓܘ ܕܗܝ شهر کتاب ܩܕ ܚܕ ܟܬܒܐ ܬܪܥܐ ܗܝܒܝܬܐ ܝܠܗ، ܐܗܐ ܩܣܡܬܐ ܕcoffee shop ܝܠܗ. ܒܡܚܙܝܬܐ ܕܚܕ ܣܬܝܟܢ ܕܩܗܘܐ ܡܘܚܙܝܘܟ. ܐܗܐ ܚܕ ܫܘܠܐ ܐܚܪܢܐ ܝܠܗ ܩܕ ܚܕܟܡܐ ܩܨܬܐ ܡܢ ܗܩܝܬܐ ܕܓܠܓܡܫ ܦܪܝܫܬܘܢ ܗܘܐ، ܘܐܠܗ ܦܠܝܚܬܘܢ ܗܘܐ ܘܪܢܓܐ ܡܙܝܘܬܘܢ ܗܘܐ. ܒܝܕܥܝܐ ܝܘܚ ܟܠܢ ܩܕ ܓܠܓܡܫ ܚܕ ܡܢ ܥܬܝܩ̈ܐ ܗܩܝܬܐ ܕܕܘܢܝܐ ܝܠܗ، أسطورة ܝܠܗ، ܕܐܬܘܪ̈ܝܐ ܗܘܝܬ ܠܗ. ܓܘ ܙܡܝܢܐ ܕܬܪܥܐ ܘdesign ܕܚܕ ܣܪܝ ܫܘܠܢ̈ܐ ܐܝܬ ܠܝ. ܐܢܐ ܓܘܠܟܝܢ ܒܬ ܬܢ، ܟܠܗ ܠܐ ܝܘܢ ܡܘܬܝܬܐ ܩܐ ܡܚܙܘܝܐ، ܐܝܢܐ ܝܢ ܒܥܝܢ ܬܢ ܚܕ ܐܢܫܐ ܕܒܥܐ ܓܪܦܝܟ ܩܪܐ، ܟܐ ܡܨܐ ܪܒܐ ܡܢܕܝܢ̈ܐ ܕܪܣܐ ܦܪ̈ܝܫܐ ܦܪ̈ܝܫܐ ܓܘܗ ܝܠܦ. ܝܥܢܝ ܐܢ ܩܕ ܚܕܟܡܐ ܡܢܗ ܟܐ ܒܩܪܝ ܡܘܕܝ ܡܢܕܝܢ̈ܐ ܓܘܗ ܒܝܠܦܬܘܢ، ܗܡ ܟܐ ܡܨܝ ܬܪܥܐ ܝܠܦܝ، ܗܡ تبلیغات ܝܠܦܝ، ܗܡ عکاسی ܝܠܦܝ، خوشنویسی ܝܠܦܝ، ܟܬܝܒܬܐ. ܐܗܐ ܚܕ ܫܘܠܐ ܐܚܪܢܐ ܝܠܗ ܦܪܨܘܦܐ ܕܢܝܡܐ ܝܘܫܝܓ ܝܠܗ. ܝܥܢܝ ܟܠ ܚܕ ܐܢܫܐ ܟܐ ܡܨܐ ܟܠ ܫܟܠܐ ܕܒܥܝܐ ܝܠܗ ܦܪܫ ܠܗ، ܘܒܡܬܝܬܐ ܥܠ ܚܕ ܡܝܙܐ ܕܩܕ ܩܬܘ ܟܬܢܝ ܡܝܙܐ ܢܘܪܚ ܘܬܘܫܪܐ ܬܦܐ، ܗܘ ܫܟܠܐ ܙܪܓܝ ܙܪܓܝ ܪܗ ܪܗ ܥܒܕ ܠܗ، مثلا ܟܡܐ ܕܒܥܝܐ ܝܠܗ ܦܬܘ، ܘܚܕ ܗܝ ܚܕ ܠܐ ܡܟܡ ܠܗ. ܐܝܐ ܚܕ تکنیک ܝܗܘܐ. ܗܕܐ ܘܢ ܓܘܓ ܝܠܗ، ܗܘ نقاش ܗܘܠܢܕܝܐ ܕܩܕ ܐܢܐ ܟܐ ܒܥܝܢ ܪܒܐ، ܘܦܪܝܫܬܘܢ ܫܟܠܗ ܘܦܠܝܚܬܘܢ ܒܪܦܝܬܐ ܕܚܠܘ. ܐܗܐ شهر کتاب ܕܩܕ ܐܡܪܝ، ܚܕ مثلا موضوع ܩܕ ܐܢܐ ܗܘܝܬ ܗܘܐ ܦܪܝܫܬܘܢ ܗܘܐ، ܓܪܓ ܥܠ ܐܘܬܘܒܘܣ ܕܐ تبلیغات ܡܚܙܚ ܗܘܐ ܠܗ. ܝܥܢܝ ܗܘ ܫܘܠܐ ܕܩܕ ܬܡܐ ܥܒܝܕܘܟ ܓܪܓ ܡܝܬܚ ܗܘܐ ܠܗ ܥܠ ܐܘܬܘܒܘܣ ܕܐ تبلیغ ܡܚܙܚ ܗܘܐ ܠܗ. ܗܪ ܗܕܐ ܐܝܬ ܠܝ ܚܕ ܣܪܝ ܡܢܕܝܢ̈ܐ ܐܚܪ̈ܢܐ، بسته‌بندی ܚܕ ܡܢ field ܐܚܪܢܐ ܕܓܪܦܝܟ ܝܠܗ. ܗܪ ܗܕܟܐ ܕܒܝܕܥܝܐ ܝܬܘܢ، ܐܢ بسته‌بندی ܡܢܕܝܢ̈ܐ ܕܐܬܪܦܢ ܒܚܙܝܐ ܝܘܚ ܐܕܝܐ، ܝܐ ܓܒܐ ܕܨܘܠܐ، ܝܐ ܓܒܐ ܕܦܫܟܫ ܠܗ ܩܕ ܠܐ ܒܘܠܚ، ܝܐ ܓܒܐ ܕܐܬܝܪ ܠܗ، ܟܠ ܡܢܕܝ ܕܝܠܗ، ܒܕܐܗܐ ܦܨܠܐ design ܗܘܝܐ ܝܢܐ ܩܕܡܬܐ. Flat design ܗܘܝܐ ܝܢܐ، ܚܪܬܐ ܫܘܦܐ ܕܛܝܦܐ ܡܚܙܘܝܐ ܝܢܐ، ܘܐܗܐ ܚܪܬܐ ܒܬ ܗܘܝܐ ܐܝܟ ܚܕ ܣܟ ܦܬܠܐ. ܐܝܢܐ ܗܪ ܗܕܟܐ ܕܩܕ ܐܡܪܢ ܐܢܝ ܟܡܐ ܫܢ̈ܐ ܐܚܪ̈ܝܐ ܒܘܫ ܙܘܕܐ ܥܒܪܝ ܓܘ ܙܡܝܢܐ ܕعکاسی علاقه‌مند ܗܘܝ ܠܝ، نقاشی ܪܒܐ ܠܝ ܒܛܠܒܐ ܗܘܐ ܒܘܫ ܙܘܕܐ ܕܡܝܐ ܗܘܐ ܠܗ، ܐܝܢܐ ܥܠ ܕܗܝ حساسیت ܕܩܕ ܥܠ ܪܢܓ ܗܘܝܐ ܗܘܐ، ܐܚܪܢܐ مجبور ܗܘܝ ܠܝ ܚܕܟܡܐ ܡܬܢܐ کنار، ܐܝܢܐ عکاسی ܩܐ ܕܝܝ ܚܕ ܕܘܢܝܐ ܚܕܬܐ ܡܘܚܙܐ ܠܗ. ܒܪܚܫܢ ܗܘܐ ܠܝܒܠܘܝ ܒܡܕܝܢܬ̈ܐ ܦܪ̈ܝܫܐ ܦܪ̈ܝܫܐ، ܝܐ ܐܬܪ̈ܘܬܐ ܒܣ ܗܘܝ ܠܗ ܐܢܫܐ ܚܕܪܘܢ ܘܡܢ ܚܕܟܡܐ صحنة ܕܩܕ ܚܕܟܡܐ ܦܝܫܟܬܝ ܫܟܠܐ ܓܪܫܢ ܘܚܘܫ ܒܬ ܐܬܝ ܠܗ ܩܐ ܐܚܪ̈ܢܐ ܩܕ ܠܐ ܝܢܐ ܚܙܝܐ ܡܚܙܝܢܘܢ. ܐܗܐ ܚܕ ܩܪܝܐ ܝܗܘܐ ܓܘ ܟܘܪܕܣܬܢ، ܫܡܗ ܩܪܝܐ ܩܘܪܝ ܩܠܥܐ ܝܗܘܐ. ܐܝܬ ܗܪ ܗܕܟܐ ܕܩܕ ܒܝܕܥܝܐ ܝܬܘܢ ܩܪܝܐ ܓܘܗ ܚܫܟܢ̈ܐ ܝܢܐ ܘܛܠܬܐ ܒܒܪܐ ܩܐ ܕܐܟܝ ܬܢܝ ܒܙܝ ܒܢܘܪ. ܗܕܐ ܗܪ ܓܘ ܐܘܪܚܐ ܕܟܘܪܕܣܬܢ ܝܘܚ. ܓܢܝܬܐ ܕܫܡܫܐ ܒܥܝܢ ܗܘܐ ܡܚܙܝܢ ܗܘܐ ܠܗ. ܬܡܐ ܚܫܬܢ ܗܘܐ دریاچه ܕܫܘܪܡܣܬ. ܚܕ ܡܘܕܝ ܪܒܐ ܬܘܪ ܟܐ ܙܢ ܗܘܐ. ܗܝܓܗ ܐܡܨܢ ܡܕܐ ܕܒܬܪ ܒܘܫ ܙܘܕܐ ܚܕܪܢ ܡܕܝܢܬ̈ܐ ܕܐܝܪܢ ܪܒܐ ܨܦܝܝ ܝܠܗ. برنامج ܐܚܪܬܐ ܝܠܗ ܩܕ ܟܒܝܪܐ ܐܙܠܢ ܒܝܒܢܐ ܕܐܝܪܢ ܚܕܪܢ. ܕܘܟܢ̈ܐ ܩܕ ܒܪܙܐ ܝܢܐ. ܒܪܙܘܬܐ ܝܢܐ، ܒܪܙܘܬܐ ܝܢܐ. ܠܐܟܐ ܒܚܙܝܐ ܝܘܢ ܚܕ ܢܘܪܐ. ܐܬܐ ܬܢܦܘܠ ܓܘܗ. ܡܝܪܣܝ. ܐܗܐ ܢܘܪܐ ܡܘܕܝ ܝܠܗ؟ ܫܦܝܪ ܡܢܕܝܢ̈ܐ ܝܬ ܢܘܪܐ. ܐܗܐ ܢܘܪܐ ܗܪ ܗܕܟܐ ܡܒܝܘܢܐ ܫܘܠܢܐ ܕܓܝܢܐ ܚܒܪܬܝ ܝܢܐ، ܐܘܡܢܬܐ ܢܙܣܬܐ، ܓܘ ܕܗܝ نمایشگاه ܕܫܬܘܪܘ ܩܕ ܡܘܬܝܬܘܢ ܗܘܐ، ܐܢܐ ܚܙܐ ܠܝ ܘܛܠܒ ܠܝ ܩܕ سفارش ܝܗܒ ܠܝ ܩܕ ܩܐ ܕܝܕܐ ܚܕܐ ܢܙܪܙܐ ܘܙܒܢܝ ܡܢܗ، ܟܢ ܪܒܐ ܫܦܝܪ ܗܪ ܗܕܟܐ ܒܚܙܝܐ ܝܬܘܢ ܪܒܐ ܙܚܡܬ ܓܪܫܬܐ ܝܠܗ ܥܠܗ. ܟܠ ܫܘܠܢܐ ܕܐܝܕܐ ܝܢܐ. ܕܩܝܩܐ ܘܢܝܫܢܩܐ ܕܐܬܘܪ̈ܝܐ ܝܢܐ. ܚܕ ܡܢ ܡܘܫܒ̈ܐ ܩܝܕܐ ܘܩܕ ܒܥܝܣ ܘܝܬܠܢܐ ܒܘܫ ܙܘܕܐ ܢܦܠܢ ܒܬܪ ܕܐܢܝ ܫܘܠܢ̈ܐ ܘܐܡܨܢ نمایشگاه ܡܬܢ ܗܪ ܓܝܢ ܠܗ ܐܝܬ ܠܝ ܪܒܐ ܛܢܢܬܐ ܕܡܢܬܢ ܡܢܗ ܩܝܒܠܕܝܒܘܬܐ ܐܝܬ ܠܝ ܥܠܗ. ܡܠܦܢܬܝ ܗܘܝܬܐ ܝܠܗ. ܥܡ ܕܐܗܐ ܡܝܩܪܬܐ ܓܝܢܐ ܐܣܡܥܝܠ ܙܐ ܗܘܡܙܡܐ ܝܘܚ ܟܠ ܦܘܠܚܢܐ ܫܦܝܪܐ ܕܐܝܬ ܠܗ ܗܘܝܐ، ܒܬ ܡܚܙܚ ܠܗܘܢ ܩܐ ܟܠ ܒܢܝ̈ ܐܘܡܬܢ ܕܥܒܪܐ ܝܢܐ ܓܘ ܕܐܗܐ site ܗܓܝܢܐ ܐܬܘܪܝܐ ܘܒܚܙܝܐ ܝܢܐ. ܐܢܐ ܙܒܢܬܐ ܝܘܬ ܝܢ ܙܘܪܙܬܐ ܝܘܬ؟ ܐܟܐ ܕܝܠܗ ܫܘܠ ܦܦܝ ܝܠܗ. ܐܕܐ ܫܘܠܢ ܦܦܐ ܩܝܣܐ ܙܘܪܙ. ܚܕ ܚܕ ܥܕܢܐ ܟܒܬܝ. ܗܝ. ܩܕܝܠܗ ܕܝܟܐ ܝܠܗ ܗܪ ܗܕܟܐ ܩܐ ܛܘܦܣܐ ܗܪ ܗܕܟܐ ܙܘܪܙܘܒܐ. ܗܝ. ܗܝ. ܗܠܒܬ ܩܫܢܝ ܘܣܬܪ ܗܘܝ ܡܢ computer ܡܘܫܩܘܒܐ ܦܦܐ ܕܠ ܩܝܣܐ ܕܪܝ ܠܗ ܘܦܪܡ ܠܗ. ܐܕܝ ܝܠܗ ܚܪܡܫܐ ܕܡܪܢ. ܗܝ. ܙܒܢܬܘܬ ܝܢ ܙܘܪܙܬܘܬ؟ ܠܐ، ܐܝܐ ܙܒܢܬܘܢ. ܐܘܦ ܐܝܐ ܙܒܢܬܘܬ. ܐܗܐ ܝܠܗ ܚܕ ܨܘܪܬܐ ܕܡܘܣܟܘܝܟ، ܚܕ musician ܐܘܪܘܣܢܝܐ ܗܘܐ، ܡܢ ܫܘܠܢ̈ܐ ܕܐܝܠܝܐ ܪܦܝܢ ܝܠܗ، ܩܕ ܐܢܐ ܟܐ ܒܥܝܢ ܗܘܐ ܠܗ ܘܡܠܕܐ ܓܘܫܩ ܠܝ ܘܓܪܫ ܠܝ. ܒܪܢܓܐ ܪܘܩܢ ܝܠܗ ܥܠ canvas. ܡܝܩܪܬܐ ܐܝܠܘܢܝܬ، ܐܝܟ ܕܒܝܕܥܝܐ ܝܘܢ ܪܒܐ ܐܬܢ ܐܝܬܠܟܝ ܫܘܠܢ̈ܐ ܫܦܝܪ̈ܐ، ܐܝܢܐ ܠܐ ܗܘܝ ܠܗ ܐܕܝܘܡ ܟܠܗ ܡܚܙܚ ܗܘܐ ܠܗܘܢ. ܐܬ ܗܕܟܐ ܩܪܝܬܐ ܝܘܬ ܐܢܝ ܡܢܕܝܢ̈ܐ ܠܦܬܐ ܝܘܬ، ܡܘܕܝ ܥܒܕܐ ܝܘܬ ܓܘ ܚܝܘܬܟܝ؟ ܐܕܝܐ ܩܕ 13 ܫܢ̈ܐ ܝܠܗ ܩܕ ܡܩܪܘܝܐ ܝܘܢ، ܪܒܝ ܝܘܢ. 4 ܫܢ̈ܐ ܩܕܡܝܐ ܓܘ ܡܕܪܣܐ ܕܓܢܢ ܫܘܫܢ ܡܘܩܪܝ ܠܝ، ܣܝܪܘܬܐ ܡܘܠܦ ܠܝ، ܚܪܬܐ ܡܢ ܒܬܪ ܫܩܠܬܐ ܕܪܓܝ ܓܘ ܒܝܬ ܨܘܒܐ ܗܘܐ ܠܝ ܚܕ ܪܒܝ ܕܩܕ ܬܢܝ بقول معروف رسمی ܓܘ آموزش پرورش ܦܠܚܢܢ. ܓܘ هنرستان ܟܐ ܡܩܪܝܢ ܩܐ ܒܢܬ̈ܐ ܕܩܕ 16 ܠܥܠ ܝܢܐ، ܡܢ ܩܕܡ ܕܐܙܠܝ college ܝܢ ܟܐ ܬܢܝܬܘܢ دانشگاه، ܗܝ. ܟܐ ܡܩܪܝܢ ܩܬܝܗܝ، ܩܕ ܐܕܝܐ ܫܢܬܐ 13 ܫܢ̈ܐ ܝܠܗ ܡܪܢ ܡܩܪܘܝܐ ܝܘܢ. ܐܬ ܒܕܪܫܬܐ ܕܓܢܝ graphic. ܚܝܬ ܒܣܡܐ ܓܢܟܝ. ܐܬ ܡܘܕܝ ܣܦܝܬܐ ܐܝܬܠܟܝ ܩܐ ܕܐܢܝ ܝܠ̈ܐ ܒܢܬ̈ܐ ܕܝܢ ܕܐܟܝ ܟܐ ܡܨܝ ܐܙܠܝ ܓܘ ܕܐܢܝ ܐܘܪ̈ܚܬܐ ܕܐܘܡܢܘܬܐ، ܡܘܕܝ ܥܒܕܝ، ܚܕ ܫܘܠܐ ܥܣܩܐ ܝܠܗ، ܝܥܢܝ ܚܘܒܐ ܠܙܡ ܝܠܗ، ܡܘܕܝ ܠܙܡ ܝܠܗ ܩܕ ܚܕ ܢܩܒܐ ܝܢ ܝܠܐ ܘܒܪܬܐ ܐܙܠܝ ܥܒܪܝ ܓܘ ܕܐܢܝ ܫܘܠܢ̈ܐ، ܡܚܙܝ ܚܘܒܐ، ܡܚܙܝ ܗܘ ܡܢܕܝ ܕܐܝܬ ܓܘ ܡܨܝܬܐ ܥܒܕܝ ܠܗ. ܚܘܒ، ܪܒܐ ܟܬܘܢ ܥܣܩܐ ܚܕ ܡܢܕܝ ܝܠܗ، ܐܝܢܐ ܡܘ ܓܪܓ ܥܒܕܝ ܩܕ ܚܡܢܬ؟ ܚܘܒ، ܚܝܠܐ ܟܠܐ ܝܠܗ، ܐܝ ܩܕܡܝܬܐ ܩܕ ܐܡܪܘܟ ܓܪܓ ܚܘܒܐ ܗܘܝ ܠܗܘܢ، علاقة ܗܘܝ ܠܗܘܢ ܥܠ ܕܐܗܐ ܡܢܕܝ. ܐܢܐ ܓܢܝ ܡܢ ܣܘܪܝܬܝ ܩܕ ܡܡܝ ܟܐ ܚܙܐ ܗܘܐ ܒܓܪܫܢ، ܣܘܪ̈ܝܬܐ ܣܘܪ̈ܝܐ ܟܐ ܓܪܘܣܢ ܗܘܐ ܠܗܘܢ ܓܘܪ̈ܐ، ܝܐ ܪܒܐ ܗܪ ܟܐ ܚܙܐ ܗܘܐ ܒܬܪ ܕܐܢܝ ܫܘܠܢ̈ܐ، ܡܡܝ ܩܕ ܡܘܬܝ ܠܗ ܟܠܣ ܕܣܝܪܘܬܐ. ܡܢ ܒܬܪ ܟܠܣ ܕܣܝܪܘܬܐ ܟܡܐ ܩܛܥܐ ܒܢܐ ܚܫ ܠܝ، ܚܫ ܠܝ ܥܠ ܒܝܬ ܨܘܒܐ. ܝܥܢܝ ܓܢܝ ܐܡܝܪܝ ܡܢ ܩܕܡܬܐ، ܡܢ 12، 13 ܫܢ̈ܐ ܕܩܕ ܗܪ ܝܗܘܐ، ܐܡܝܪܝ ܐܕܡܐ ܒܝܗܒܢ ܐܪܫܬܐ. ܐܢܐ ܚܒܪܝ ܐܗܠ ܩܕ ܚܕ ܡܢܕܝ ܚܘܫܒܝܬܐ ܝܠܗ، ܗܠܒܬ ܟܐ ܐܒܗ̈ܐ ܠܐ ܡܨܝ مجبور ܥܒܕܝ ܠܗܘܢ ܝܐ ܣܘܪ̈ܝܐ، ܐܝܢܐ ܝܐ ܣܘܪ̈ܝܐ ܓܢܗ ܚܕ ܪܫܬܐ ܕܝܗ ܐܘܡܢܘܬܐ ܝܠܗ ܝܐ ܟܠ ܚܕ ܪܫܬܐ ܐܚܪܬܐ ܝܠܗ ܒܝܗ ܝܘܢܐ ܐܙܠܝ ܒܬܪܗ. ܠܐ ܗܝܒܝ ܩܛܝܠܐ. ܩܕܡܬܐ ܕܟܠ ܚܕ ܫܘܠܐ ܟܬܘܢ ܝܠܗ ܒܠܟܐ ܕܦܠܛܐ ܕܠܐ ܫܩܠܝ. ܐܝܢܐ ܐܙܠܝ ܒܬܪܗ، تحقیق ܥܒܕܝ، ܝܕܥܝ ܩܕ قرار ܝܠܗ ܓܘ ܡܘܕܝ ܫܘܠܢ̈ܐ ܦܠܚܝ، اطلاعات کافی ܡܫܟܚܝ، ܚܪܬܐ ܕܐܚܟܝ ܒتمرین ܥܒܕܬܐ. ܡܘܟܬܢܝ ܒpractice، ܒتمرین. ܒܠܟܐ ܕܟܡܐ ܓܗ̈ܐ ܢܦܠܝ، ܡܢܕܪܫ ܩܝܡܝ، ܡܢܕܪܫ جواب ܠܐ ܫܩܠܝ، ܐܝܢܐ ܡܢ ܒܬܪ 10 ܓܗ̈ܐ، ܡܢ ܒܬܪ 20 ܓܗ̈ܐ بالاخره ܗܘ جواب ܕܨܦܝܝ ܒܥܝ ܫܩܠܝ ܠܗ، ܒܫܩܠܝ ܠܗ. ܡܝܩܪܬܐ ܐܝܠܘܢܝܬ، ܐܝܟ ܕܒܝܕܥܝܐ ܝܘܢ ܪܒܐ ܐܬܢ ܐܝܬܠܟܝ ܫܘܠܢ̈ܐ ܫܦܝܪ̈ܐ، ܐܝܢܐ ܠܐ ܗܘܝ ܠܗ ܐܕܝܘܡ ܟܠܗ ܡܚܙܚ ܗܘܐ ܠܗܘܢ. ܐܢܬ ܚܕ ܩܪܝܬܐ ܝܘܬ ܐܢܝ ܡܢܕܝܢ̈ܐ ܠܦܬܐ ܝܘܬ، ܡܘܕܝ ܥܒܕܐ ܝܘܬ ܓܘ ܚܝܘܬܟܝ؟ ܐܕܝܐ ܩܕ 13 ܫܢ̈ܐ ܝܠܗ ܩܕ ܡܩܪܘܝܢ، ܪܒܝ ܝܘܢ. 4 ܫܢ̈ܐ ܩܕܡܝܐ ܓܘ ܡܕܪܣܐ ܕܓܢܢ ܫܘܫܢ ܡܘܩܪܝ ܠܝ، ܨܝܪܘܬܐ ܡܘܠܦ ܠܝ، ܚܪܬܐ ܡܢ ܒܬܪ ܫܩܠܬܐ ܕܪܓܝ ܓܘ ܒܝܬ ܨܘܒܐ ܗܘܐ ܠܝ ܚܕ ܪܒܝ ܕܩܕ ܬܢܝ بقول معروف رسمی ܓܘ آموزش پرورش ܦܠܚܢܢ. ܓܘ هنرستان ܟܐ ܡܩܪܝܢ ܩܐ ܒܢܬ̈ܐ ܕܩܕ 16 ܠܐ ܥܠܘܠ ܝܢܐ، ܡܢ ܩܕܡ ܕܐܙܠܝ college ܝܐ ܟܐ ܬܢܝܬܘܢ دانشگاه، ܗܐ. ܟܐ ܡܩܪܝܢ ܩܬܝܗܝ، ܩܕ ܐܕܝܐ ܫܢܬܐ 13 ܫܢ̈ܐ ܝܠܗ ܡܪܢ ܡܩܪܘܝܢ. ܐܢܬ ܒܕܪܫܬܐ ܕܓܢܝ گرافیک. ܚܝܬ ܒܣܡܐ ܓܢܟܝ. ܐܢܬ ܡܘܕܝ ܣܦܝܬܐ ܐܝܬ ܠܟܝ ܩܐ ܕܐܢܝ ܝܠ̈ܐ ܒܢܬ̈ܐ ܕܝܢ، ܕܐܟܝ ܟܐ ܡܨܝ ܐܙܠܝ ܓܘ ܕܐܢܝ ܐܘܪ̈ܚܬܐ ܕܐܘܡܢܘܬܐ، ܡܘܕܝ ܥܒܕܝ، ܚܕ ܫܘܠܐ ܥܣܩܐ ܝܠܗ، ܝܥܢܝ ܚܘܒܐ ܠܙܡ ܝܠܗ، ܡܘܕܝ ܠܙܡ ܝܠܗ ܩܕ ܚܕ ܢܩܒܐ ܝܢ ܝܠܐ ܘܒܪܬܐ ܐܙܠܝ ܥܒܪܝ ܓܘ ܕܐܢܝ ܫܘܠܢ̈ܐ، ܡܚܙܝ ܚܘܒܐ، ܡܚܙܝ ܗܘ ܡܢܕܝ ܕܐܝܬ ܓܘ ܡܨܝܬܐ ܥܒܕܝ ܠܗ. ܚܘܒ، ܪܒܐ ܟܬܘܢ ܥܣܩܐ ܚܕ ܡܢܕܝ ܝܠܗ، ܐܝܢܐ ܡܘ ܓܪܓ ܥܒܕܝ ܩܬܟܝ ܡܢܬܐ؟ ܚܘܒ، ܚܝܠܐ ܟܠܐ ܝܠܗ، ܐܝ ܩܕܡܝܬܐ ܩܕ ܐܡܪܘܟܘܢ ܓܪܓ ܚܘܒܐ ܗܘܝ ܠܗܘܢ، علاقة ܗܘܝ ܠܗܘܢ ܥܠ ܕܐܗܐ ܡܢܕܝ. ܐܢܐ ܓܢܝ ܡܢ ܣܘܪܝܬܝ ܩܕ ܡܡܝ ܟܐ ܚܙܐ ܗܘܐ ܒܓܪܫܢ، ܣܘܪ̈ܝܬܐ ܣܘܪ̈ܝܐ ܟܐ ܓܪܘܣܢ ܗܘܐ ܠܗܘܢ ܓܘܪ̈ܐ، ܝܐ ܪܒܐ ܗܪ ܟܐ ܐܙܠܢ ܗܘܐ ܒܬܪ ܕܐܢܝ ܫܘܠܢ̈ܐ، ܡܡܝ ܩܐ ܕܝܝ ܡܘܬܒ ܠܗ ܟܠܣ ܕܨܝܪܘܬܐ. ܡܢ ܒܬܪ ܟܠܣ ܕܨܝܪܘܬܐ ܟܡܐ ܩܛܥܐ ܘܐܢܐ ܚܫ ܠܝ ܥܠ ܒܝܬ ܨܘܒܐ. ܝܥܢܝ ܓܢܝ ܐܡܝܪܝ ܡܢ ܩܕܡܬܐ، ܡܢ 12، 13 ܫܢ̈ܐ ܕܩܕ ܗܪ ܝܗܘܐ، ܐܡܝܪܝ ܐܕܡܐ ܒܝܗܒܢ ܐܗܐ ܪܫܬܐ. ܐܢܐ ܚܒܪܝ ܐܗܐ ܝܠܗ ܩܕ ܐܢ ܚܕ ܡܢܕܝ ܚܘܫܒܝ ܬܐ ܝܠܗ، ܗܠܒܬ ܟܐ ܐܒܗ̈ܐ ܠܐ ܡܨܝ مجبور ܥܒܕܝ ܠܗܘܢ ܝܣܘܪ̈ܐ، ܐܝܢܐ ܝܣܘܪ̈ܐ ܓܢܝܗܝ ܚܕ ܪܫܬܐ ܕܝܗ ܐܘܡܢܘܬܐ ܝܠܗ ܝܐ ܟܠ ܚܕ ܪܫܬܐ ܐܚܪܬܐ ܝܠܗ ܒܥܝܐ ܝܢܐ ܐܙܠܝ ܒܬܪܗ. ܠܐ ܗܝܒܝ ܩܛܥܝ ܠܗ. ܩܕܡܬܐ ܟܠ ܚܕ ܫܘܠܐ ܟܬܘܢ ܝܠܗ ܒܠܟܐ ܕܦܠܛܐ ܕܠܐ ܫܩܠܝ. ܐܝܢܐ ܐܙܠܝ ܒܬܪܗ، تحقیق ܥܒܕܝ، ܝܕܥܝ ܩܕ قرار ܝܠܗ ܓܘ ܡܘܕܝ ܫܘܠܢ̈ܐ ܦܠܚܝ، اطلاعات کافی ܡܫܟܚܝ، ܚܪܬܐ ܕܐܚܟܝ ܒتمرین ܥܒܕܬܐ. ܡܘܟ ܬܢܝ ܒpractice، ܒتمرین. ܒܠܟܐ ܕܟܡܐ ܓܗ̈ܐ ܢܦܠܝ، ܡܢܕܪܫ ܩܝܡܝ، ܡܢܕܪܫ جواب ܠܐ ܫܩܠܝ، ܐܝܢܐ ܡܢ ܒܬܪ 10 ܓܗ̈ܐ، ܡܢ ܒܬܪ 20 ܓܗ̈ܐ بالاخره ܗܘ جواب ܕܨܦܝܝ ܒܥܝ ܫܩܠܝ ܠܗ، ܒܫܩܠܝ ܠܗ. ܡܝܩܪܬܐ ܐܝܠܘܢܝܬ، ܐܝܡܢ ܕܐܢܐ ܗܡܙܘܡܐ ܝܘܢ ܡܝܩܪܬܐ ܓܝܢܐ ܐܣܡܥܝܠ، ܐܘܦ ܐܝ ܝܠܗ ܚܕܐ ܨܝܪܬܐ ܘܙܪܙܢܬܐ ܕܩܝܡܝܬ̈ܐ ܦܪ̈ܝܫܐ ܦܪ̈ܝܫܐ، ܒܘܫ ܙܘܕܐ ܡܢ ܥܬܝܩ̈ܐ ܕܐܬܘܪ̈ܝܐ. ܐܝ ܐܡܝܪܗ ܩܕ ܥܡܘܟܘܢ ܡܘܕܝ ܝܠܗ ܓܘ ܡܘܬܒܐ ܕܐܬܘܪ̈ܝܐ ܓܪܝܫܐ ܝܬܘܢ ܚܕܟܡܐ ܫܟܠ̈ܐ. ܓܢܟܝ ܚܩܝ ܡܘ ܥܒܕܬ ܗܘܐ ܬܡܐ؟ ܬܡܐ، ܠܐ ܝܘܢ ܒܝܕܥܐ ܚܙܝܬܘܢ ܫܟܠܗ ܝܐ ܠܐ، ܐܝܢܐ ܗܪ ܗܕܟܐ ܕܐܡܝܪܬ ܠܗ ܓܝܢܐ، ܚܕ ܓܘܝܕܐ ܓܪܝܫ ܠܢ ܕܪܘܙܐ ܕܥܫܬܪ، ܛܠܒ ܠܗܘܢ ܡܢܢ. ܘܥܠ ܚܕ ܓܘܝܕܐ ܐܚܪܢܐ ܕܚܕ ܣܪܝ ܐܝܠܢܐ ܐܢܐ ܬܪܝ ܥܒܕ ܠܝ، ܐܝܟ ܒܪܘܝܙܐ ܗܘܐ ܡܚܙܘܝܐ ܗܘܐ ܬܫܥܝܬܢ ܥܬܝܩܬܐ، ܘܚܕ ܓܘܪܐ ترکیب ܬܡܐ ܡܢ ܫܟܠܐ ܛܝܪܐ. ܒܝܗܒܢ ܚܪܬܐ ܩܬܘܟܘܢ ܥܠ CD ܐܢܐ ܫܟܠ̈ܐ، ܩܕ ܝܢ ܐܗܐ ܬܫܥܝܬܐ ܕܝܢ ܩܡ ܕܘܙ ܠܐ ܥܬܝܩܬܐ ܝܠܗ، ܐܝܢܐ ܚܪܬܐ ܒܚܝܐ ܝܠܗ. ܡܘܚܙܝܬܘܢ ܗܘܐ ܒܚܕ ܫܡܫܐ ܥܠܘܠ ܘܟܡܐ ܛܝܪ̈ܘܬܐ ܩܕ ܕܘܢܐ ܦܪܚܐ ܝܢ ܐܬܘܪ ܗܡܫܐ ܚܝܬܐ ܝܠܗ. ܘܡܢ ܓܝܢܐ ܡܘܕܝ ܝܠܗ ܚܕ ܬܪܝ ܝܪ̈ܚܐ ܓܪܝܫ ܠܗ، ܣܬܘܐ ܘܒܢܝܣܢ ܚܫ ܠܢ، ܕܪܒܣ ܡܘܬܝ ܠܢ ܘܣܩ ܠܢ ܘܗܣܒܝ ܨܝܪܘܬܐ ܥܒܕ ܠܢ. ܐܝܟ ܫܟܠܐ ܕܡܢܟܝ ܚܙܝܐ ܝܘܢ ܨܘܪ̈ܝܬܐ ܒܫܩܠܚ ܠܗ ܡܢܟܝ ܕܐܟܝ ܕܩܘܒܠ ܠܟܝ، ܡܬܚ ܠܗܘܢ ܐܕܝܐ ܓܘ ܕܐܗܐ website، ܒܢܝ̈ ܐܘܡܬܢ ܚܙܝ ܠܗܘܢ ܩܕ ܟܡܐ ܙܚܡܬ ܓܪܝܫܬܐ ܝܘܬ، ܡܘܕܝ ܫܘܠܢ̈ܐ ܫܦܝܪ̈ܐ ܗܘܝܐ ܝܠܗ. ܡܝܩܪܬܐ ܐܝܠܘܢܝܬ، ܒܛܥܢܚ ܡܢܬܐ ܡܢ ܚܘܒܟܝ ܫܪܝܪܐ ܩܐ ܕܐܗܐ ܥܕܢܐ ܕܒܝܚܐ ܠܟܝ. ܡܘܕܝ ܣܦܝܬܐ ܐܝܬ ܠܟܝ ܩܐ ܟܠ ܒܢܝ̈ ܐܘܡܬܢ ܐܝܟܐ ܕܝܢܐ ܒܚܙܝܐ ܝܘܚ ܘܒܫܡܥܐ ܝܘܚ؟ ܐܢܐ ܪܒܐ ܒܘܫ ܣܘܪܬܐ ܡܢ ܕܐܗܐ ܝܘܢ ܩܕ ܗܘܐ ܠܝ ܣܦܝܬܐ ܩܐ ܓܘܪ̈ܐ ܡܢ ܓܢܝ ܝܐ ܗܪ ܗܕܐ ܙܥܘܪ̈ܐ ܡܢ ܓܢܝ، ܐܝܢܐ ܐܠܗܐ ܩܕ ܐܝܟܐ ܕܝܘܚ ܗܘܚ ܚܕ، ܚܝܕܚ ܡܘܕܝ ܝܠܗ ܘܗܝܟ ܥܕܢܬܐ ܕܘܙ ܠܐ در کل ܦܪܝܫܚ، ܓܘ ܐܬܪ̈ܘܬܐ ܕܢܘܟܪܝܘܬܐ ܒܘܫ ܣܒܩܚ، ܐܝܢܐ ܓܘ ܗܝܒܝ ܗܝܡܢܘܬܐ ܚܕ ܗܘܚ ܘܗܡܫܐ ܚܨܬ ܐܘܕܠܐ ܚܡܚ ܠܗ ܘܗܘܚ ܩܐ ܐܘܕܠܐ ܚܕ ܚܝܠܐ ܘܚܨܐ.